سلامات دك عبيتي كما يكون دهانيكم كما حديكم بدك سدت لكم كما يوعلكم ابتغراي ابعدنا وصل لكم كما يقول حزبنا نلقى غربتنا حزب ارترا كما لكم سلامتا يكون تلم دائما كلكم سلامتا يكون تقرات يجين او وسطنا ስለዝኾነ بحصر زول مجدي ያው ኩነታት አፕዴት ንምሃብ የመጽ ዘለኹ ሰላምታ ይግን አይረሳኹን ሁሉኹም ህዝብታት ትግራይ ኤርትራ አየኹም ቃልስና እዚውን ጽምደና ቅጽልዩ ተጋሩን ኤርትራውያንን ሓቢርና ኢና ክንቃለስ ሓቢርና ክንቃለስና ተጋሩ ኤርትራውያንን በሓደ ህዝቡን ጽምዶ ሰላም ቅጽልዩ ብስሩ ተጣናኺሩስ ፈለኽ ዝብል ጽምዶ ይኮነን ናይ ታደሰ ወረደ ዝኸደ ዘሎ መገዲ ክዛረበኩም የመጽ እዚ ግን ንኹልኹም ተጋሩን ኤርትራውያንን አውዚ ልብ ግበሩ ስዊና ዘየድሊ ዘረባታት ዓበድበድ ንብለሉ መገዲ ዘይኮነ ኣብ ትግራይ ጋጢሙና ዝኒሄ ሓደጋ ናይ ኩልና ኣስተዋጽኦ ጻውዒት እዩ ኩልኹም ፈተውቲ ህዝቢ ትግራይ ዓለም ምልእ ዘለኹም ተጋሩን ኤርትራውያንን ኣብዚ ዝኸድዎ ዘለዉ ኸይዲ ናይ ብልጽግና ኦሮሞ ብልጽግና እንተኸገብር እዩ ንጌታቸው ንጻድቃን ናብ ኣዲስ ኣበባ ፀዊዑ ወሲድዎም እንታይ ይሰርሑና ኣለዉ እንታይ ይገብሩ ኣለዉ ንህዝቢ ትግራይ ንህዝቢ ኤርትራን ንኸጥፍኡ ዝኸድዎ ዘለዉ ኸይዲ ምስኦም ተሰሊፉ ንህዝቢ ትግራይ ንህዝቢ ኤርትራን ልቢ ግበሩ ሂዱውን ንህዝቢ ትግራይ ንህዝቢ ኤርትራን ከጥፍእ ናይ ብልጽግና ኦሮሞ ተላኢኹን ኣብ መቐለ ኣትዩ ዝኒሄ ጀነራል ታደሰ ወረደ ከመይ ጌርና ኢና ክንቃለሶ ዘለና እየ ክነግረኩም መፅእ ዘለኹ ሎማዓንቲ እዚኣ ካልአይቲ ቪድዮ ዝሰርሓ ዘለኹ ንግሆ በኣና ብኣሜሪካ ማለት እዩ ንግሆ ተሲኤስ ሰራሕዎ ቪድዮ ሎ ኣቲኹም ኣብ ፌስቡክ ይርእይዎ ኣብ መቐለ ምስኣተወ ካብቶም ተቐበልዎ ፀጥታ ደው ኢሉ ኣውጊዕና ኢና ያቶ ኣሎ ሓደ ዓመት ናይ 6 ወርሒ ተባሂሉ ነይሩ ናይ 6 ወርሒ ቀይሮም ንሓደ ዓመት ምክንያቱ 6 ወርሒ ኣያኽለናን ነቲ ጽምዶ ናይ ኤርትራን ትግራይን ንምፍራስ እተ ውሽጢ ዝኒሄ ናይ ሕወሓት መሓውር ናይ ሰራዊት መሓውር ንምፍራስ ሓደ ዓመት ክወስደና ኢሎም ቶም ሽርሒ ዝደልዩ ኮነ ኢሎም ዝሰርሕዎ ቶም ተጋሩ ኣብቲ ውሽጥና ተሰግሲጎም ዘለዉ ከመይ ጌርና በጢስና ስሩዚ ክንቃለስ እንድሕር ኮይና ክርደና ክኽእል ኣለዉ ኣነ ኣብዚ ዝርዝራት ከምፀልኩም እየ እንታይ ከም ዛረብ ግን ተጋሩን ኤርትራውያንን ኣብዚ ዓይኒ ዓርሲ ብዓርስና ምንቋር ዘይኮነሲ ዳያስፖራ ትግራይ ሰራዊት ትግራይ ህዝቢ ትግራይ ልቢ ግበር ለባሚኻ ብዚኣቶም ካን ኣይንፈርስን ብዚኣቶም ዝፈርስ ትግራይ የለን ኣሕዋትና ትማሊ ህፃውንቲ ቆልዑ ተሰውእሉ ብኒ ጀነራል ታደሰ ወረደ ዝዋረድ ትግራዋይ ዝጠፍእ ትግራዋይ ከም ዘየለ ግን ዘበት ህዝቢ ትግራይ ፈለኽ ከይትብል መትከላውያን ኢና ንሕና ብታደሰ ወረደ ዝጠፍእ ትግራይ የላን ብታደሰ ወረደ ትምራሕ ትግራይ ከኣን የላን ህዝቢ ትግራይ ልቢ ግበር ሒዙውን ኮራኮር ናይ ታደሰ ወረደ ኣብ ውሽጥና ዘለዎ ትግራይ ግን ንኣኻትኩም ግን ተጠንቀቑ ብኣኻትኩም ዝፈርስ ትግራይ ብኣኻትኩም ዝጠፍእ ትግራይ ልኡኻት ናይ ብልጽግና ኮይድኩም ካሕዳማት ከብዳማት ሓፈሻዊ ብብዝሓቱ ትፍለጡ ኢኹም ንምዃንኩም ትፍለጡ ኢኹም ናኻቶም ኮራኮር ውሽጣ ውሽጢ ክተፈራርሑ ተሸማቑ ትምክሩ ዘለኹም ኣብ ፀጥታና ኣብ ሓደ ሴክተርና ኢቭን ውልቀ ሰባት ንትግራይ ንቃለስ ዘለና ብኣኻትኩም ንሻማቐ ብኣኻትኩም ፈሪሕና ቃልስና ጠጠው ይነብልን እዚ ክትፈልጥዎ ኣለኩም ጀነራል ታደሰ ወረደ ኣንተወይ ነጊረኩም የማሲ ኣትየለ ሒዚ ሰራዊት ትግራይ ሒዚ ዝመፀኒ ሓበሬታ ክነግረኩም ብላዕለዋይ መሪሕነት ናይ ትግራይ ናይ ታደሰ ወረደ ንሓደ ዓመት ተዋሂብዎ ዘለ ሽመት ሙሉእ ብሙሉእ ውድቂ ገይርዎ እዩ ስለዚሁ ኣብ ተቃለስቲ ብደገ ዘለኹም ጭነብልኩም ስምዑ ተረድኡ ተገንዘቡ እቶም ዝዕገርግሩ ዝፍክሩ ዘለዉ ሒዚ ሕወሓት ጠፊኣ እያ ደጊም ሕወሓት ትፈርስ እያ ሕወሓት እንድሕር ስጉም ዘይወሲዳ ገለቱ ዘለኹም እዚ ናይ ሕወሓት ጉዳይ ኣይኮነን ናይ ትግራይ ጉዳይ እዩ ናይ ሕወሓት ከም ውድብ በይና ተቃሊሳ ትወፀ ጉዳይ ኣይኮነን ናይ ኩልና ቃልሲ ናይ ኩልና ዓቕሊ ናይ ኩልና ዓቕሚ ተወዲብና ከምኡ እውን ፈተውትና ኣብ ጎና ትስለፉ ኤርትራውያን ፈተውቲ ሰላም ፈተውቲ ፍትሒ ኣብዚ ምሳና ተሰለፉ ሒዚ ኣብዚ ኣብ ጎንናኹኑ እወ እቲ ሰላም ፅምዶ ንብሎ ንዚ እዩ ጀነራል ታደሰ ወረደ ብልጽግና ሙሉእ ብሙሉእ ናይ ብልጽግና ሽመት ሒዙ ብልጽግና ኮይኑ መፂና ኣሎ ናይ ኦሮሞ ልኡኻት ናይ ኦሮሞ ኤሊት ናይ ኦሮሞ ብልጽግና ኣብ ትግራይ ተሸኺሎም ንህዝቢ ትግራይ ኣጥፍዮም ንህዝቢ ኤርትራ ከጥፍኡ ስምዑ ሕወሓት ምጥፋእ ገለ ዝበሃል ነገር የለን ሕወሓት ትካል እዩ ህዝቢ ትግራይ ከም ህዝቢ ከጥፍኡ እንደገና ህዝቢ ኤርትራ ሒዚ
صباح እንታይ በልክ ትብሉ ኢኹም صباح እዚ ደንቆሮ ሰብኣይ እዚዩ ሕሰብሉ ባጀት ኣልቂኸየ ባንኪ ኣኽፊተየ تتقمع تقمي أستخاخي لا يزبل ما لقتي خمسة لنا يلا يزقم الزلخو يقمت يزلخو زيو زر تراجع قصنا قايكون بوزي زي شو وتقرأ يلا نحنا بقرشي ما نديو بلسقنا أرومس ما ندي خاصة القوات بانكي تباجت ما ندي خايل قوالكم حتى تو جنرات هذا صورة دقين كاتها أن أيون عم قال موسي وحيزي ده خي نعغتي بايزوي نعغتي ده خي يقورني له سور زرق حوض أوش سراويتنا أستانا كافرسنا سرح زول سبعي سراوي تقراي زي ما راح سراوي تقراي رجعت تراي زي كون عين قبل تراي زي كون صباح أنا ناي تقراي من قستي إلو تعدى وردي من كسراس انتو جميرو عاب أيدي خطوتو وقت كله لكم بحقي كلنا ما نمزخونا أكاد كان حق وقت سرح انتو له حق يزدانينا سرعة يزدانينا سلوزيو تعدى وردي سلطانو كيايا عليت لمعتيا تشاو 4 نقط يا جماعة أمتلا كلهم 4 نقط أمتلا 4 نقط تقومت له قداي أنا بتسجلنا شيء من سلطان هوني ما ندي خايلك ما نسلز فقد الكاين إحنا تاينا دنا أوري كنا سلازيون إحنا آخرهم تجارو خردنا زلوا حيزي بوشتي يشما غلو سبات بواتساب النلاخي خيتم كاسغسو أخي واتات خيتر كايدو زنبر من قسنا نام نوري ملس بيت مخرنا نام نوري ملس يلوم استنقاصاقسو ناي هزتا تግራይ نزيوم حيزي ابتحاد حدا سكترات مش مغا محاورات زرقي حيو نام مقدم موصينه ازي كا ططو كبليو ططو كنبرو علنا ببلصقنا اورومو تمرح تግራይ دحر حيزي واي هزو تግራይ كم زلو فريسو خطافيو واي كان احنا نخنبر نزياتهم ابحسب غزي حيزي او قصصر متاويو مزيوم زسلف حيلي اب تግራይ كوينم سراوي تقراي تصحى أوافير كان لخا نفلت إنازيو توافير زول تصحى كن سرح له ملو تعدى صورة دون كارتناي سرعة تقراي وصاي سرحتي حلف خونا يخنيو إذا تقبلوا موسيو ناي عامت أنا ناي بنسقنا أورومو لوخ كوينه نتقرايز أنا إيز جزء زبل فخرها ويدما أكايدا جين نحنا على ملو زلنا تقار عبدجن أو وشتن زلنا خام تقارو سخنيلنا تردينا نقالسهم إينا نقالسهم دما علنا عين فرحن عين الزابعن جيجا خي سرح جن أب هزبي جوزتها خي لعن عاوزينا خنتقا زلنا وهنياتو حيزي تسوقني ويوم لوخات نايبل سقنا لوخات أب تحتي تعدى سوردي إذا قلنا نعقتي نهز تقراي نعقت ناي تعدى سوردي نعقت أب توم تمالي تسوقون سدرانا يم تسويهم هزبنا يتجفجهو ببلصقنا ناخا سلطان هيويلكا تقبلكا مصيخا نا تግራይ تمرح جن هزب تግራይ بمولخا حيزي تادس ورده اب قيد يوتو يتاثر بحق يطيق جبنኛ እዩ جنرال تادس ورده بلصقنا سلطان هيو مصي انا تግራይ كمرح ማለት ወንጀል ይዙ ከመይ ገርካ በምንታይ ናይ ኢትዮጵያ በይለና ናይ ኢትዮጵያ አንቀጻት ቀሪጾ መቅሚጦምና ናይ እንታይ አንቀጽዩ أبي زنبرة كاب إثيوبيا وسينا وعلى بطوريا أو كوينات سلزنبرنا كافت كوينات تطو نخبليلنا نفتي نايت هاجر تفيديو لو أول يخم متشم بروباغندا سر هو ذلو تقرأي بانكتا تخفيتو إيكونومي معبيلو خلتي نابوتو موليسو فدرال منجستي صرح تيدم فيديو صرح حملو ثم شواذ النية وزقرمكم ثم نود ورده تقبلوا وريخ ما يخم برهان يجيب لحم يقر نالي زوعاك هبا يزمسل سواي ريوبهم لهم زيقر شاكي سلام الو ولاتي صحيرة بعلو أبي أحمد علي تايز قوري هزناك من الناس خاتم تقارو أمبركي خراكم نحنا أرومو نحنا هزبنا يتشفنا هزبنا يتشفه هزبنا جنسايد تفصمه هزبنا كل حفت جنة بحفنا بدم تقارو سكسينا احنا بلعنا تقارو تم تريفهم زلو بأخا جنة نطفو من عيلهم أنا خاك حقزة كاية ناتي حفت جنة ترى يتنكفنبر أنا جنرال تعدى سوردي أف حتى عمت وشتي صمدون أيفرا تضوبي لي هزت تقرأي مبركيخي سراوي تقرأي فريسي ناتكا الأخوون يقيلوا متزلو حيزي يسر حيزي أبك أيدياتو حيزي يعني سمر الله ساعتا سلوزيو إتي أمارا رحانا سراويت مولو بمولو ودكي غير وزلو نا جنرال تعدى سوردي كتفوت ويدا ليكم
بقى سراوي تجراي أمارحة ناي سراوي تجراي ناي حوحات أبزي جروب زلوا مرح أمارحة ودك غيرهم أي يقبلون أي يقبلون إذا كان إذا زلنا سوقهم تودياو إذا ودك سلا زخانة ما نم زخان كأكل تحتاج جزياهم حدار كوين كاب صباح جميل كا من كسرة تجميل كا حد كاون بحق خم تحتاد أيد خم توعن ولا بوليس زلهم ونس تاع سراوي تجراي إذا يخون صراحهم أوزينا خليك أرس هذي جزياوي من محدار لو ما عنتي أبكيو ما عنتو علتو زبك مريحنت أنا يزمر ذلو خويلو خغسن أين فكرن أي فكرن حقي فقدلن إثيوبيا أوزي ملكتها قدايلن دي فاكتو ستيت تجرايجن سراويتن هنا حق منقصن هنا بو إلى نداني بلسقنا أرومو خين كاجين أب تجراي مسيخا سلطان أي فكرن نتجراي أي تمرحن بلسقنا أرومو خين كا بلسقنا عتر سبات سمعوا تجارو نو سمعت كده فوق هاي اللي لنا ناس سمعتنا تقول قداي كنا نزيو أزيو خنحرن خنك آلسي عدل زبنا ذلو حرينا خنك آلس رديكم لا متخوتها عسب عسنا أوسنا بكتاب يجمر عين فكرن ناي رومو الأخات جن أفتاذ له وبطة أب دسابة خيدم يسرحوا كم من جيتاتشو كم من نسأل كان كم من نروح بلاي يغيروا تعدس ورده حيزي أب تقرأي خت مرح عين تخيلن عين فكرن بمن تأمر عين فكرن فنك على سكاينا نك على سكالنا محاورنا يتعدس ورده نك على سكوم لنا خنك على سكوم من فرق عنينا أوزيو تقرأي بدم بجيرنا تجارواني خنا حاسو ولا لنا بدم بجيرنا خنك على سنكلنا فتناتات حزبنا ودبنا سراويتنا بدرونات بحاصاوينات ناي عالم تتوكس زي يفلط ناي تركي مسارياتات ناي درون بحاول تفتنا ودب حوحات بحاول تفتنا سراوي تجراي بحاول تفتنا حزب تجراي زلنا اوزي وش تسقسيقم حدنتنا شرشرو حزب معرابنا نا عادو خيملس جنرال تحدث وردكو دقاقيمي ناولكو وصنحو صلاقي ناي حزب معرابيو حزب معراب نخطف قطر حاده خوينو لعلي بلصقنا اورومو خوين السرح زلو جنرال تحدث وردن ناي جنرال تحدث وردن محاوراتيم ازيو سوق الى بقى مصلن تخاي مسلكم زعما حزب تندتات معراب اتن هصاو تقولوا دك معراب عدنا ملسنا خولو تلواسي أنا نعدفن تملسكنس نسخات كن أين تأخذ كتجبر ليلون تنسأون تقولوا ريهم بس ساو سودو تسأون تقولوا عدنا ملسنا بزورس تقول أنت إلى واه نأخذ أنت إحنا من نسخات ملسنا برحنا تأخذ جبر لك أنا هاي لا تطلع قال عصرت حدا عصرت تنطيط هون تحسن قلع حسولو كم زي ناقري زحتش تسأون تقولوا بوليتيكا خوناي تحدث ورد زعابين زبلتن كسمعنا تلوه تندنا كنتيبا قدي خنير كني لون واي أنت أعتم سبات سمعوا له زودزيو خافتم زعاود نولهم حدا خوين له جنرال تحدث ورده جين تجراي أشبارنت كتحدر نسخة مسيخة تفكر نسخة أنا يخمر حتجراي الكا تقول له قداي أو كعيو يعني سلازيو أنا زربان تبزحي قوللهات يزقاتن نحما زربا خياتو عيدلن تخطيبي بقواو بسرعته نتي عبدجنا وشن يتجانانق تقالاساي ناي حزب تግራይ نزيو ني حد حبريتا خونكم الى وصي زارب زلخو اب تግራይ ግን ውድብና ሕወሓት ኣይقبلون እዚ ትፈልጥዎ ለኩም ግልጺ ውድብ ሕወሓት ኣይقبلون ምክንያቱ ኣብዚ ነገር እዚ ኣይተሳተፈን ህዝብና ክምለስ ካነየ ቃልኣቲና ኢና እዚ ፍለጥዎ ሓደ ውድብ ሕወሓት ታደሰ ወረደ ሓደ ዓመት ክቅጽል ኣይፈቅድን ኣብ ዳያስፖራ ዘለና ተቃለስቲ እንኳን ሓደ ዓመት ሓደ ሰሙን እውን ክመርሕ ኣይንፈቅድ ታደሰ ወረደ ስልጣኑ ኣብቂያ ኣብዛሒ ዝኻነየ ናይ ሰራዊት ኣመራርሓ ላዕለዎት ኣመራርሓ ለማዓንቲ ንግሆ እዚኣ ነገር እንድሕር ሪጀክት ዘገይርኩማ ካብ ሕገወጥ ዝሰርሕ ምእሳር እንድሕር ዘይጀሚርኩም እቲ ውድቀት ኣብ ሕወሓት እዩ ኣብ ገለ እዩ ክበሃል ኣይኽእል እዩ ላዕለዎት መራሕቲ ሰራዊት ትግራይ ላዕለዎት መራሕቲ ፀጥታ ትግራይ أزيائكم حيزي بتنقى بوحل زخونة بشكوا زخونة أواجات سقم تاتن توصل لكم هو حيزوني للخو لعلوات ما راحتي سراوي تقراين
መራሕቲ ውድብ ሕወሓትን ኣብዚ ሰዓት እዚሁ ብጣዕሚ ጥንቃቐ ዘድልዮ ሰዓት ኢና በፂሕና ዘለና ኣብዚሁ ብጥንቃቐ ብውሕሉል ዝኾነ ብሓፂር ዝኾነ ስጉምታት ዝወሰዱ ክውሰድ ኣለዎም ከም መሪሕነት ህዝቢ ትግራይ ኣባኻትኩም እዩ ዘሎ ተስፉ ኣባኻትኩም እዩ ዘሎ ህፅቢቱ ትሰርሕ ግን ተዘጋጅ እዩ ዘሎ ፀጥታና ሰራዊትና ድሉ እዩ ዝኾነ ሓይሊ ብደገ መፅኡ ተመኪርና ተፈቲና ሓሊፍና ኢና ኣብ ውሽጥና ሰግሲጎም እትዮም ሒዚ ከፍርሱና ዝሰርሕዎ ዘለዉ ግን ንሕና ኣይንቕበሎን ኣብዚ ከዓ ስርዓትን ሕግን ክኽበር ተኾይኑ መጀመርታ ስነ ስርዓት ግበር ዝበሃል ጀነራል ታደሰ ወረደ ዝበሃል ሰብኣይ ሰዓቱን መዓልቱን ዘብቅዐ ሰብኣይ ትግራይ ክመርሕ እየ ልኡኽ ናይ ብልፅግና ኢሉ ዝኸደ ኸይዲ ሰራዊት ትግራይ ባዕልኻ መራሕቲ ኣዘዝቲ ሰራዊት ትግራይ መራሕቲ ላዕለዎት መራሕቲ ሕወሓት ኣብዚኣ ኢኹም ሒዚ ናብ ሓደ ትመፁ ኣብዚኣ ኢኹም ሒዚ ጠጠው ተብልዎ ህዝቢ ትግራይ ኣብ ደገ ነዊስን ዘለና ኣብ ጎንኹም ኣለና ፈለኽ ከይትብሉ ኣብ ጎንኹም ኣለና ኣብ ጎኒ ህዝቢ ትግራይ ኣለና ሰራዊት ትግራይ መራሕቲ ሰራዊት ትግራይ ጥራይ ዘይኮነስ ውድብና እውን ንስኻትኩም መራሕቲ ሕወሓት እውን ተጋደልቲ ኢኹም መብዛሕትኩም ኣብዚ ናይ ሒዚ ተጋዲልኩም ገልገለ ኢኹም ካብቲ ናይ 17 ዓመት ተጋደልቲ ዝነበርኩም ጀጋኑ ነኽብረኩም ኣብ ጎንኹም ንስለፍ ብድሕሪኹም ብሚልዮናት ኢና ዘለና ውሕዳት ከይመስለኩም ብሚልዮናት ዋላ እቲ TDF እውን እቲ መንእሰይ ሓድሽ ወለዶ ደቅኻ እዮም ስለዚሁ ሕወሓት ከምዚዩ ካብ ኮር ላዕሊ ከምዚ እናተባሃለ ዝፀንሐ እውን እዚ ንክግበር ዝተገብረ እውን ታደሰ ወረደ ካብ ናይ ዚኣቶም ልኡኻት ሓደ ስለ ዝኾነ እዩ መራሕቲ ሰራዊት ትግራይ ካብ ኮርዶ ካብዚ ዶ ንላዕሊ እናተባሃለ ሽማሽም እናተዋሃበሉ ዝመፀ ቃልሲ ምግዳል ምርሳሕ ዝተገብረሉ ምክንያት ኣይኮነን ብኣግባብ ናይ ብልፅግና ልኡኻት እኒ ጀነራል ታደሰ ወረደ ኮነ ኢሎም እዚ መልእኽቲ ዘሕልፍዎ ዝፀንሑ ዝገብርዎ ዝፀንሑ ንኽትግበር ንኽንሸማቐቕ እዩ ኣብ ውሽጢ ሒዚ እቶም ባንዳታት ዝኾኑ እቶም ብኸብዶም ዝተሸጡ ኣብ ትግራይ ውሽጢ ኮይኖም ኣብ ፀጥታ ኣብ ዝተፈላለዩ ሴክተራት ኮይኖም ትግራይ ንኸፍርሱ ዝሰርሑ ዘለዉ ኣብዚ ኢና ሒዚ መዓት እንሄና መንእሰይ መዓት እንሄና ሰራዊት ንዙ ስርዓቱ ዘትሕዝ ማለት እዩ ብኣቶም ሰባት 11 ሃገር መፅአን ዘይተስዓርናስ ብብልፅግና ኣብ ሰዓት እዙስ ኣብ ሽዋ ከፊሎም ብሪሞት ኮንትሮል ንታደሰ ወረደ ሰዲዶም ቅርሺ ብሚልዮናት ሰዲዶምስ ንትግራይ ከንበርክኽዋ ንሰራዊት ትግራይ ከፍርሱ ኢዶ ግደፉ ያኽለና ተጋርዋኒ የብቅዕ ንብዓት ትግራይ ኣደ ትግራይ የብቅዕ ስቓይ መከራ ኣደ ትግራይ የብቅዕ እዚ ነገር እዚ ጠጠው ነብሎ ንቃለሶም ኣለና መራሕቲ ግን ንቑሑ ይብለኩም ድሕሪ ስጉምቲ ንኽውሰድ ኣዋጃ ተውፅኡ ተናብቡ ናብ ሓደ ምፁ ዝቃለስ ህዝቢ ተስፋ ከይተቑርፅዎ ብሚልዮናት ኣብ ጎንኹም ተሰሊፉ ዝኒሄ ህዝቢ ሰንኪ ጠንካራ መሪሕነት ሰንኪ ውሳኔታት ናይ መሪሕነት ኣመራርሓ ላዕለዎት መራሕቲ ናይ ሰራዊትን ናይ ሕወሓትን ሒዚ እያታ ግዜ ሒዚ እያታ ምንባብን ምርዳእን ስጉምትታት ንምውሳድ ኣዋጅን ዘድልየና ስለዚሁ መዓልትና ትኸድዎ ኣኼባ ናብ ሰዓታት ቀይርዎ ሰዓታት ትእክብዎ ኣኼባታት እሕፅርዎ ውሳኔታት ወስኑ ጊዜያዊ ምሕዳር ትግራይ ኣብቂዑ ጊዜያዊ ምሕዳር ትግራይ እየ ኢሉ ዝንቃሳቐስ ኣካልን ኣብ ትሕቲኡ ዘለኹ እየ ዝብልን ጠጠወብል ኣብ 24 ሰዓት ጠጠወብል ጠጠው ተዘይብልካ ግን ብሕጊ ክትዳነ ኢኻ ተቐፂሉላ ምእሳር ይጅመር ስጉምቲ ክስ እዩ ተኣስር ሕገ ወጥ ዝኾነ ተኣስሮ ብሕጊ ተዳንዮ እቶም ሕጊ ከኽብሩ ዝግብኦም ድሕሪ ዘይገብርዎ ኮይኖም ንዙ ኻ ፀጥታኻ ፖሊስ እንድሕር ይሰርሕ እንድዩ እንድሕር ፖሊስ ስርሑ ዘይሰርሕ ኮይኑ ፀጥታ ኣብ ትሕቲ ሰራዊት ትግራይ ትፈልጥዎ ዘለኩም ካሊእ ፀጥታ ትግራይ ንሕና ኣብ ጀነሳይድ ስለ ዘለና ሰላሕታዊ ጀነሳይድ ስለ ዘለና ፀጥታ ናይ ትግራይ ሓላፍነት ወሲዱ ዝቆፃፀሮ እቲ ላዕለዋይ ዝኾነ ሰራዊት ትግራይ ፖሊስ ትግራይ ኣብ ትሕቲ ሰራዊት ትግራይ እዩ ስለዚ ሰራዊት ትግራይ ኣውፅኡ መሪሕነት ውሕሉል ዝኾነ ኣካይዳ የድልየና ተቃዊምኩሞ ዘለኹም እቲ ናይ ሓደ ዓመት ምቕፃል ብጣዕሚ ሓሪፍ እዩ እወ ሕዚ እውን ይብለኩም ኣለኹ ውድብና ሕወሓት ላዕለዎት መራሕቲ ሰራዊት ትግራይ ናይ ሓደ ዓመት መቐፀልታ ብልፅግና ልኢኽዎ ዘሎ ንታደሰ ወረደ ሪጀክት ተገይሩ እዩ ሪጀክት ማለት ኣይንቕበልን ኢሎም ወሲኖም ኣለዉ የምናልባት ለማዓንተ ማስዮም ወይ መግለፂ ክውና እዮም ተዘይህቦምና ኻነየ ፅባሕ
ክውን ኣየሚለ ተስፋ ይገብር ኣብ ትግራይ ግን ታደሰ ወረደ ተቐባልነት የብልካን ከም ዘይብሉ ኻን ኣረጋጊጽና ኣለና ንዝዮ እውን መጽሒ እዚ ዝቪዲዮ እዚ ዝሰርሕ ዘለኹ ኣንውሕ ከይሕዘኩም ኣየኹም ተስፋ ኣይንቆርጽን ኢድና ኣይንህብን ኣይንንብርከኽን ጽምዶና ክቕጽል እዩ ምስ ህዝቢ ኤርትራ ወገናትና ተሰሊፍና ሒዙውን ኣብ ውሽጥናን ብደገ ዘለውን ጸላእትና ናይ ሸዋውያን ከጥፍኡና ዝሰርሑ ዘለዉ ኣየጥፍኡና ንሕና ብስረይና ተዓጢቕና ብደንብ ኮይና ክንምክቶም ናይ ኩልና ስራሕ ናይ ኩልና ሓላፍነት እዩ ተጋርዋኒ ኣየኹም ኣንቱም መጻምድትና ዝኾንኩም ህዝብታት ድማ ህዝቢ ኣምሓራ ህዝቢ ዓፋር ካልኦት ህዝብታት ከምኡውን ወገናትና ኤርትራውያን ተስፋ ከይትቆርጹ ኣየኹም ቃልሲ ናይ ትግራይ ዓንቀፍቀፍ ይበዝሕ ኣሎ ግን መልክዑ ክነትሕዞ ኢና ኣየኹም ግዲ የብልኩምን ስለዚ ሕድሕድ ትግራዋይ ዓለም ሙሉእ ዘለኻ ተቃላሳይ ጅግና ቀጽለሉ ኣየኻ ኢድካ መሃብ የለን ነኖ ሒድታዮም ክገብሩ ይመስለኩም ንሕና ክንሰግእ ወይ ለየኸ ኣብ ውሽጢ ዘሎ ዋ እሞዚኣ እንድሕር ኮይና እንድሕር ሕወሓት ኣብዚ ጠንኪራ እንድሕር ዘይቲ መግለፂ ዘይትህብ ስጉምቲ ዘይትወስድ እንተኮይና ንባዕሉ ስጋት እዩ ዝኾኖ ክስሕብ ሒድታዮም ገብሩማ ከሻማቑ ከፈራርሑ ጽባሕ ንጎ በቃ ሕወሓት ተሳዒራሲ ብልጽግና ጠቕሊሉ ተቢሉስ ክነብረለና ኢሉ ነቲ ሰብ ክሓስብ እዮም ሂዙ ክሰርሑ ነነነነ ኣብ ትሕቲ ብልጽግና ርኢናዮ እንታይ ከም ንኸውን እንታይ ዶ ጌርናየና መጀመርቱስ ዝህዝብና ዝኩሉ ህዝብና ጨፍጪፉ ንትግራይ ኮ ይቅርታ ይሓተተን ሕሰውን ልሞ ተጋርዋኒ ብልጽግና ኦሮሞ ንህዝቢ ትግራይ ይቅርታ ይበለን ኣባኻ ዘምጻኽዎ ገበን ጨፍጫፍ ዝበደልኩኻ በደል ይቕረይታ ይበለና ንህዝቢ ትግራይ ስለዚ እዚ ሸይጣን እዚ ስኢ ናትና መስተዋፅኦ ክኸውን ኣይኽእል እዩ ካብ ብልጽግና ዝመጽእ ሞት እዩ ትግራይ ምፍራስ እዩ ህዝቢ ትግራይ ምጭፍጫፍ እዩ ዳንኤል ክብረት ግልግልጽ ዝነገረና ናይ ዳንኤል ክብረት ዕረፍቲ ኮይኖም ዘለዉ ሒዙ ግን ንጀነራል ታደሰ ወረደ እዮም ሕሰውሉ ህዝቢ ትግራይ ልቢ ግበር ሰራዊት ትግራይ ተረጋጊ ክሕሰቦ ዕረፍቲ ናይኒ ዳንኤል ክብረት መን እዮም ኣብ ሰዓቱ እንተይላሲ እኒ ጀነራል ታደሰ ወረደ ሕሰውሉ እሞ ምስ ዳንኤል ክብረት ከፊሉ ዝበልዕ ከፊሉ ዝስሕቅ ምስ እኒ ጌታቸው ምስ እኒ ጻድቃን ምስ እኒ ብርሃን በላይ ምስ እኒ ብርሃን ጁላ ምስ ዚኦም ከፊሉ ተሰሊፉ ሒዚ ዝመጽእ ዘሎ ጀነራል ታደሰ ወረደ እዩ ስለዚሁ አትሊስት አንጻር ትግራይ ጥራይ ዘይኮነስ ኣብቲ ጨፍጫፍ ዝነበሩ ኣካላት ምሶም ተሰለፈ ናብ ሕቑፈኻ መፅኡ ናብ ጓዳኻ መፅኡ ናብ መቐለ ካብ ሕገ ወጥ ሰሪሕ የብለካ ተሎስ ንዚኦም ቀይዲ ተዘይትኻ ነዚ ብሕጊ ሓቲትካ በቃ መሓወር ናይ ትግራይ ሲ ኣብ ፀገም ኣለና ማለት እዩ ስለዚሁ ተጋርዋኒ ኣየኹም ግን ኣብዚሁ ክንሰርሕ ኣለና ክንደፍእ ኣለና ክንቃለስ ኣለና ክርስዕር ምዃንና ከይትጠራጠሩ መሪሕነትና ግን ሒዚ እያ ታቐውጢ ሒዚ እያ ታ ውሳነታት ሒዚ እያ ብልሕ ዝበለ መሪሕነት ኣለየና ሒዚ እያ ብጥበብ ብደንብ ጌርና ብኢዋና ቁርፅ እናበልና ስጉምታት ክውሰድ መሪሕነት ብደንብ ገይሩ ሓላፍነት ወሲዱ ኣብዚሁ ክቃለስ እቲ ዝቃለስ ዘሎ ህዝቢ ተስፋ ንኸቑርፁ እዮም ዝሰርሕዎ ኣለዉ ፀላእትና ተስፋ ዝቆርፅ ህዝቢ ግን የብልናን ነገር ግን ከምዚ እናቐፀለ ተኸይዱ እቲ ተቓላሳይ እውን እናሰገ ብዝመፀሉ ካሕበትን ከይንብል መራሕቲ ትግራይ ጥንቃ ይግበሩ መራሕቲ ትግራይ ግዜ ኣይተባኽኑ ሰራዊት ትግራይ ተዳሎ ሰራዊት ትግራይ ተዳሎ ናብ ምዕራብ ሰራዊት ትግራይ ተዳሎ ንባንዳታት ትግራይ ሰራዊት ትግራይ ደጀን ናይ ህዝብኻ ኩን ኣብ ውሽጥና ኣትዮም ተሰግሲጎም ክፍርስና ክውቱና ዝሓስቡ ዘለዉ ኣካላት ንስኻ ኢኻ ውሕስ ናይ ህዝቢ ትግራይ ኣባኻ እዩ ዘሎ ተስፍኡ ህዝቢ ትግራይ ንዚኣቶም ተቃሊስካ ነቶም መዓት ሸሓታት መፅኦም ብ100 ሸሓታት መፅኦም ኣብ ዓዲ ዘንበርከኽካዮም ናትካ ጅግንነት ናትካ ስረ ክትፈትሕ ክትማረኽ ክትፍተን ዝሰርሕ ዘሎ ጀነራል ታደሰ ወረደ ናይ ብልጽግና ኦሮሞ ልኡኽ ካብ መቐለ ኣትዩ ኣለዎ ናይ እዚዩ ስርዓት ዘትሕዝ ግን ሰራዊትና እዩ ሰራዊት ትግራይ ልቢ ግበር ጀነራል ታደሰ ወረደ ምስ መን እዩ ተሰሊፉ ዘሎ ሰዓት እዩ ምሳና ኣይኮነን ምስ ብልጽግና ኦሮሞ እዩ ብልጽግና ኦሮሞ ንሓደ ዓመት ስልጣን ሂበካ ኣለኹ ኣብ ትግራይ ከድካ ድልየትካ መሓወር ዘርግሕ ቅርሺ ሂበካ ኣለኹ ንትግራይ እንበርክኽ ዝበሎ ግን ኣይንንብርክኽና ኢኻትኩም ሒዝና ሰራዊት ትግራይ ስለዚሁ ፈኸር ኣይኮነን ልቢ ግበር ህዝቢ ትግራይ ሒዚ እውን ሕግን ደንብን ይከበር ብስርዓትና ብስርዓት ንኸይድ ጀነራል ታደሰ ወረደ ኣውቂዑ እዩ ውድብ ሕወሓት ኢዳ ዘይብሉ ውድብ ሕወሓት ዘይተማየጥ ምስ ብልጽግና ኦሮሞ ኣብ ትግራይ ግዜያዊ ምሕዳር ኮይኑ ዝቕፅል ኣካል የለን ኣውቂዑ ኣሎ ስለ ዘብቅዕኻ ነየይ ተሎ ኢሎም ሒዚ እቶም መራሕቲ ውሳነታት ወሲኖም ንኽነግሩና እቲ ህዝቢ ይፅበሎ ንሕና እውን ዳያስፖራ ትግራይ ንፅበ ኣለና
እስካብ ንራኸበ ቀጻሊ ድሓን ኩልለይ ኣየኹም ጠንክሩ ተቃለስትና ትወግሕያ እዛ ነገር እዚኣ ዝኩሉ ፈተና ምስ ሓለፍናዮ ግን እቶም ናይ ፀላእትና ልኡኻት ንሶም እዮም ክሓፍሩ ኣብ ቃልሲ ዘለና ኣይንሓፍርን ኣብ ቃልሲ ዘለና ታሪክ ባዕሉ ፅባሕ ንጎ ክፈርደና እዩ ታሪክ ናይ ትግራይ ግን ንሕና ኣይነባላሽን ህዝቢ ትግራይ ኣይንፍሕድን ሰራዊት ትግራይ ኣይንፍሕድን ላዕላውነት ትግራይ ኣይሕልፍን ኣይንህብን ሓንቲ ተቆሪሳ ትወሃብ ንብልፅግና ኦሮሞ መሬትን ሃብተ ገነት ናይ ትግራይ ድሕሪ ሒዝ የላን ትግራይ ሃገር እያ ንሃገረ ትግራይ ኢና መንእሰይና ደሙ ፈሲሱ መንእሰይና ትግራይ ትስዕር ናብረ ተሰዊኡ ንሃገረ ኢትዮጵያ ዶ ንሃገረ ኦሮሚያ ኣይኮነን ደም ናይ ትግራዋይ ዝፈሰሰ ትማሊ ትግራይ ስዕር ዝበለ ጅግና ተጋዳላይ ትማሊ ዓባይ ኦሮሚያ ክሃንስ እታ በላዓይትና ገዋጢት ናይ ኢትዮጵያ ኣብ ትሕቲያ እናተቀተለ ጀነሳይ እናተፈፀመሉ ቅፅል ኣይኮነን ትግራይ ስዕር ኢልና መስዋዕቲ ከፊሉ ዝኩሉ መንእሰይ ትግራይ ሼም ኦን ዩ ጀነራል ታደሰ ወረደ ሼም ኦን ዩ ሼም ኦን ዩ ኣብዚዩ ንታደሰ ወረደ ትድግፉ ሰባት ሼም ኦን ዩ ብሰዓት ዩ ካብ ሕገወጥ ዝሰርሑ ዘለዉ ኣካላት ትድግፉ ሰባት ሼም ኦን ዩ ትውዝሕዎ ዘለኹም ውሽጣ ብእንግሊዝኛ ቋንቋታት ሼም ኦን ዩ መራሕቲ ኮይንኩም ንትግራይ ክተፍርሱ ዝሰርሑ ዘለኹም ተሰግሲኩም ኣብ ትሕቲ ግዝያዊ ምሕዳር ትግራይ ብውሽጣ ከዓ ነየ ክተሸማቑ ትምክሩ ዘለኹም ሼም ኦን ዩ ኣየኹም ግን ክንስዕር ኢና ሰላም ኩሉ ይበብ ዘለኹም ብሩኽ መዓልቲ ብሩኽ ምሸት ኣብ ትግራይ ዘለኹም